388 ဗာႏ၊ ကောဇာသက္ကရာဇ် နေင်ႏ 1387 ဗာႏ ဒဲန်သီလာဆန်း 14 နီꩻ၊ တနီꩻ 3 လာ 2026 မွူးနီꩻတနင်္ဂနွေ စံသာခမ်း ဝေင်ꩻနောင်တရာꩻ စံသာခမ်း ပအိုဝ်ႏစွိုးခွိုꩻ ရွှေတန်ဗန်ရေအခန်း စံသာခမ်း ရွုမ်ꩻတန်အကို ဗွေႏသံဃာႏ ဗွေႏအွဉ်ငါကော်မတီစွိုꩻသား ပါတွမ်ႏ ခမ်းသားမွိုးဖါသီး ကျေးဇူးအွဉ်ငါ ကမာꩻလွေꩻဒါႏ နွတ်လဲင်ဗွေ 77 နေင်ႏခွပ် ဖါဗွေႏသူရိယစံသာ ဝိဇာတလူဖွာမွူးနီꩻ ထူႏဂုဏ်မွူးနီꩻခွိုꩻဗိုလ် ဗွေႏတန်အကို ကကြွားတွိုႏဖြာလန်ဖေႏအာဒါႏ ဗွေႏသံဃာႏရဟန်ꩻသီး ပါတွမ်ႏ အမဲန်သုတ်တဗာႏ 102 တွာ ကအီႏဖေႏထင်ဒါႏ အမတ်ဖေႏသားတွမ်ႏ ခမ်းသားမွိုးဖါသီး ကားကအဝ်ႏ နမ်းသာနီပါꩻ ယံကခြိုင်သန်ချမ်ꩻသာႏဒျာႏသွူဝင်ꩻ စွုမ်ႏပါပါ စွုမ်ႏဖြာꩻဖြာꩻအကျောင်ꩻ အရီးသွတ်ꩻအစာ ပထမအနေ ခွေသွဉ်းမူႏ ဆုတောင်ꩻပသာလင်ႏထွူမေတ္တာတဲ့ နုတ်ဆက်ဒေါ်လာပါတွမ်ႏငဝ်း မင်္ဂလာဒျာႏနဝ်ꩻသွူဩ။ ခွေသွဉ်းမူႏယိုနဝ်ꩻ နဂါးသွူယာ ဝိဇ္ဇာသွဉ်ထီ ပအိုဝ်ႏသွူစဲင်စဲ့ ကေꩻဇူꩻတန်လွို မေတ္တာဗွေႏနီပါꩻသီးပိုမူႏ မာꩻတာႏမွိုးမူႏ အွဉ်တန်ဖိုႏနုဲင်းရွဉ်ဗာ ပိတုဖါဗွေႏ အွဉ်တန်ဖိုႏနုဲင်းခမ်းယာ မိဉ်ႏဖန်ဟဲဒျာႏ နင်ꩻသီလနဝ်ꩻသွူဩ။ ခွေသွဉ်းမူႏယိုနဝ်ꩻ အုံအဝ်ႏလွေꩻဒျာႏ ဖြဝ်ꩻခမ်းအခဝ်နဝ် အထူꩻဒေသသွူ စံသာခမ်း ဝေင်ꩻနယ်ႏပင်လောင် အုံထီဗာႏထင် လေလင်တိုꩻတက်ပအိုဝ်ႏရပ် ဒုံတန်ခွါရူရန်ကင်ထီဗာႏထင်ကိုနဝ်ꩻသွူဩ။ ခွေသွဉ်းမူႏယိုနဝ်ꩻ ခေတ်သစ်ပညာရေꩻအလꩻ အီႏထင်သွဉ်ထူႏလွေꩻ 12 တန်နဝ်ꩻသွူဩ။ ခွေသွဉ်းမူႏ ငင်းဒဲင်အမုဲင်နဝ်ꩻတဲ့ အမုဲင် 19 နဝ်ꩻသွူဩ။ ဖူးဝေးမွိုးဖါသီးဖုံႏဗွေႏဩ လိုꩻမျိုꩻတမျိုꩻအစာ လိတ်လုဲင်ꩻငေါဝ်းငါကန်ကာ ကရိုꩻဒါႏငဝ်းအတွိုင်ꩻ ယိုနဝ်ꩻ ထွာဒျာႏ အရီးအဆုဲင်ꩻတွမ်ႏ မုဲင်ငါ မုဲင်ပင်ငါကပါဒါႏ နီသွဉ်းသီး ပအိုဝ်ႏလိတ်အစာ လိတ်မွူးနဝ်ꩻသွူဩ။ ယိုနဝ်ꩻတဲ့ ထွာဒျာႏ နီသွဉ်းသီး ပအိုဝ်ႏမူႏပေႏအကျူအလုဲင်နဝ်ꩻသွူဩ။ ခွေသွဉ်းမူႏကဒေါ့ꩻဆုဲင်ꩻဒါႏငဝ်း တဲ့အစာ ဗာႏအသွတ်ꩻယိုနဝ်ꩻတဲ့ ထွာဒျာႏ နီသွဉ်းသီး ပအိုဝ်ႏငဝ်းငါနဝ်ꩻသွူဩ။ ထဲင်းယင်း ခွေသွဉ်းမူႏကကန်ကာခါဒါႏ တဲ့လမ်းပါ ဗာႏဖြွဉ်လင်ခင်ပလောမ်ယိုနဝ်ꩻတဲ့ ထွာဒျာႏ နီသွဉ်းသီး ပအိုဝ်ႏယိုꩻယာႏအကန်အကာ ခွမ်လာနဝ်ꩻသွူဩ။ နေတွမ်ႏ ပုဗ္ဗမုံဇာအပရာ စေတနာသွံတန်တဲင် နီသွဉ်းသီး ယဉ်ငဲနင်ꩻသားအစွိုꩻ တရောင်ချင်ဗွိုန်ပီ ဖေႏကရော်မဲ့အီအတာႏ ကကူညီစွဲကမ်း ထောက်ပံ့ဖေႏဒါႏ မွိုးကောင် ပြည့်စုံအောင် ဝေင်ꩻပင်လောင် ပအိုဝ်ႏယိုꩻယာႏခွမ်လာဆဲင်ယိုလဲ့ ခွေသွဉ်းမူႏ ဟွိုနဝ်ꩻသားရေꩻ ထူႏဂုဏ်ကေꩻဇူꩻတန်ငါနဝ်ꩻသွူဩ။ လိုꩻမျိုꩻတာႏဝွန်ႏ စွိုးခွိုꩻထာꩻမာꩻ ထိင်းထင်ပင်လောင်တဲ့ ခွိုင်ကနွောင်ꩻရာအာ သေတာႏဝွန်ႏလိုꩻတဖြာꩻအနေ ကနွို့ခေပလဲင်ဖန်ဆဲထင်ဗာႏဒါႏ ယဉ်ငဲနင်ꩻမူႏတဖြာꩻ နုဲင်းဟန်ႏသနီꩻယိုလဲ့ ခွေသွဉ်းမူႏ ဟွိုနဝ်ꩻသားရေꩻ ထူႏဂုဏ်ကေꩻဇူꩻတန်ငါနဝ်ꩻသွူဩ။ ကားကအဝ်ႏ ခွေသွဉ်းမူႏ ကေꩻဇူꩻတန်ငါသွူဩ။